መታ የስስ ዙክተ ፓሪሳዊ እንገትና ሰኔ ብዝን ሰተቱ ሞኛ ኩን ምነን ሄኘ የሰና ሰኔ ብዝን ሰተቱ ሞኛ ኩኖ ከቦይ ደዞ ሰባ ሰባ ሞይ ምልክት ዮና ጋይ ዳቾ ዮን ኦሙነ ጋዲያ እያ ኦሙ ዮን ነ ኢዋ ሄኘ ከደዞ ሲየኘ ዮን ያጋ ቦይደ ብዝን ሰተቱ ሞኛ ይከንደጉ ቴጎ የሱስ ያምና ኤለሰድት ከና ሰኔ ዱ እንጎይገ ወጅደ መንደኛ ቦይደ ሻዮ ሞትኮነን ሶን ኦራና ኦራን ሙ ዋኖ ከልያ ኩንዶ ዶንገ ጆዞ ሲዮንግኔ ጋዲያ ኢዋ ኦ ዮንጊ ጋዲያ ኢያ ሄኛ ከሃዮና ዶያን ሙ ከዶዮ ቢደደ ቱማ ባት ሶሎክ ወላየ ቱንተና ተረን አንገቼይከ ኳናናና ወጪ ቦናደ አያዮ ወጪ መንዶን ሙ እንጎቼ ናማላ ጋከ ሜቲያኛ ኪያኛ ሙይ ሳቦንን የለናና ኪግቺጋ ኪችደ ቡይታና ካታማራጋ ዞይገ ከሉዲያ ቢደደ ኢላንጋ ዳሽና ከላደ ኖዮ ወጪ መንዶን ሙ ኩኖ ከላደ ደናማላ ጋከ ሜቲያኛ እንጎቼ ኖይ ዱለ ጎንጎል ቡታና ኳጪዮን ሳባዞ አሚናና ማድናና ጋምናና ነሶ ዶላ ታኖረ ቡታ ዱከናና ኦጊየ ኤደ ሙክ ዶክ ያይላ ከለ ሎጥሙ ደሽናዶ ዞ አሚናና ማድናና ታላዳና ታሎና ዱይናና ከንጂናዶ ኬንያ ሙይ ኡንጎታይደ ሎቲ ኦይስከ ሶዶሚና ኮይ ሊዮኮ ጎ አንዳንጎ አንጋ ቁሮ ሀጋብረደ ማውን ወላጀ ቱንተና ኦጊያይደ ሙቅዶክ ወቼ ማንዶን ኡንጎታይደ ራረ ማላ የነክ ምቴኛ ኡንጎታይደ ጋደ ኢ ኬሳ ኡፕታጀ ቱንቶ ባክ ኡሩኮና አንጋል ከሳቴኮ ኬኮየ ብረድ ያደ ኢቀራሙ ቶከ የሚ ታሰት ሞጋጨሎጥዮ ደኢሎብ ከዳምስ ሹንደና ኢኒያሙ ሹንደና ኮይዶክ ደሹንደና ኮይዶኮ ያን ጃዶ ካላጎና ኡንጎይዳማ ባርከንዞ ራማን ኡንጉስና ካራገቱን ተቦይደ ኮኒ ኳናን ኮይዶ ደአያሙ አድናዶ ሞጋጀራማን ሙኛ ቦይደ ኮኒ ኳናን ኮይዶ ዳያያን ኦድናዶ ዞራማንሙ ወግነ ቀራ ቦይደ ኮኒ ኳናን ኮይዶ ዳያያሙ ኦድናዶ ድትከ እንገት የሱስና ሰነ ኮመርተ ያዳሽናይደ ነን ያምና ኤላሰና ሰነ ቦይደ አንደ ራሳ ኢያ ጆጋናሙ ሙርዲናማ